ຖ້າມັນຈະຜ່ານມາໄດ້ ມັນກໍຕ້ອງຜ່ານມາຈາກປະເທດໄທ, ໂດຍສະເພາະມັນຕ້ອງຜ່ານມາຈາກຈັງຫວັດຊຽງໃໝ່, ຊຽງລາຍ, ແມ່ຮ່ອງສອນ, ມັນຈຶ່ງຈະສາມາດເຂົ້າມາຮອດປະເທດລາວໄດ້. ອັນນີ້ມັນກໍຕ້ອງໄດ້ເບິ່ງກັນໄປຕາມນັ້ນ, ເບິ່ງໄປຕາມຄວາມເປັນຈິງ. ຢູ່ໆ ແລ້ວມັນມາໂຜຢູ່ປະເທດລາວ ມັນໂຜໄດ້ແນວໃດ? ອາວຸດຍຸດໂທປະກອນຄົບມື ນີ້ເຮົາກໍຕ້ອງໄດ້ເບິ່ງໂຕນີ້. ອີກດ້ານໜຶ່ງ ຖ້າແມ່ນເຜົ່າລາວສູງ ຫຼືວ່າຄົນເຜົ່າມົ້ງທີ່ຕໍ່ຕ້ານລັດຖະບານລາວນັ້ນ, ຄຳຖາມກໍມີຢູ່ແມ່ນວ່າ ພວກເຂົາເຈົ້າເຂົ້າມາປະເທດລາວໄດ້ແນວໃດ? ແມ່ນໃຜເປັນຜູ້ລ້ຽງດູຄູເສື້ອພວກເຂົາເຈົ້າ? ອາວຸດຍຸດໂທປະກອນຕ່າງໆ ທີ່ພວກເຂົາເຈົ້ານຳມາຕໍ່ສູ້ກັບກອງທັບປະຊາຊົນລາວນັ້ນ ເຂົານຳມາຈາກບ່ອນໃດ? ເປັນຫຍັງສຳນັກຂ່າວພວກນີ້ຄືຮູ້ຂໍ້ມູນຂ່າວສານກ່ຽວກັບຄົນກຸ່ມນີ້ດີແທ້? ຫຼືວ່າສຳນັກຂ່າວພວກນີ້ເປັນຄົນກຸ່ມດຽວ? ກອງທັບຂອງປະເທດເຂົາຈະສາມາດເອົາຊະນະກັບກອງທັບປະເທດເພື່ອນບ້ານໄດ້ແບບງ່າຍດາຍນັ້ນເອງ. ແຕ່ເຂົາລືມໄປວ່າ ທະຫານໄທໃນເມື່ອກ່ອນນັ້ນ ເອົາຊີວິດມາຕາຍຢູ່ໃນປະເທດລາວນີ້ເປັນຈຳນວນມະຫາສານ ໃນສະໄໝສົງຄາມລັບຢູ່ໃນປະເທດລາວນັ້ນ. ບາງທີພວກເຂົາອາດຈະຢາກຊິມລົດຊາດໃນບັນຍາກາດແບບນັ້ນກໍເປັນໄປໄດ້ ທ່ານຜູ້ຊົມ. ປາດ ໂອ້ໂຫ ໝັ້ນໃຈເກີນໄປ. ໂອ້ໂຫ ທ່ານຜູ້ຊົມຄັບ ສະຫວັດດີຄັບ ສະຫວັດດີທ່ານຜູ້ຊົມທຸກຄົນນະຮະ. ວັນນີ້ກໍມາເຈີຂ່າວເພຈ ສຳນັກຂ່າວ ໜ້າຈະເປັນສຳນັກຂ່າວຂອງ ສປປ ລາວນະຮະ ທີ່ອອກມາໂທດນະ ສື່ໄທ ຫຼືວ່າຢູທູບເບີຫຼາຍໆທ່ານນະ ທີ່ອອກຂ່າວເລື່ອງທີ່ມີການສູ້ຮົບກັບກຸ່ມຢາເສບຕິດນະຮະ ທີ່ເຂົາບອກວ່າ ພູດງ່າຍໆກໍຄື ສື່ໄທໄປເສືອກເລື່ອງຂອງເຂົານະຮະ. ເຂົາບອກວ່າຕອນນີ້ເຂົາຄຸມສະຖານະການໄດ້ແລ້ວ ແຕ່ເຫັນຈິງໆແລ້ວກໍຍັງຢູ່ນະ ກໍຍັງຂົນອາວຸດຍຸດໂທປະກອນໄປປະຊິດຊາຍແດນຢູ່ນະຮະ. ແຕ່ຕອນນີ້ກໍຍັງຈັບຕົວຜູ້ກໍ່ການຮ້າຍໄມ່ໄດ້ເນາະ ໄດ້ແຕ່ສອງສາມຄົນທີ່ໄມ່ຮູ້ວ່າເປັນກອງໂຈນຫຼືເປົ່າ ຫຼືວ່າເປັນຊາວບ້ານ ຫຼືວ່າເປັນສື່ຂ່າວຂອງກຸ່ມຄ້າຢາເສບຕິດຫຼືເປົ່ານະຮະ. ແຕ່ວ່າຜູ້ທີ່ຍິງຈິງໆອະ ຈັບໄມ່ໄດ້ນະຄັບຜົມ. ແຖມມາບອກວ່າ ອະໄລນະ ທະຫານໄທຢາກຊິມລົດຊາດເໝືອນຢ່າງເຊັ່ນທີ່ຜ່ານມາຫຼືເປົ່າ. ໂອ້ໂຫ ແບບນັ້ນເລີຍເຫຼີ? ດຽວໄປດູ ຕິດຕາມຮັບຊົມໄປພ້ອມກັນຄັບຜົມ. ສຳນັກຂ່າວ, ນັກວິຊາການ, ຢູທູບເບີຂອງໄທ ບໍ່ດີທັງໝົດ ທ່ານຜູ້ຊົມ. ຂ້າພະເຈົ້າພຽງເວົ້າສະເພາະກຸ່ມຄົນທີ່ມັນເປັນປໍລະປັກ ຫຼືວ່າອອກຂ່າວໃນແງ່ລົບ ຫຼືວ່າບິດເບືອນຄວາມຈິງເທົ່ານັ້ນເອງ. ສຳນັກຂ່າວພວກນີ້ພະຍາຍາມບິດເບືອນຂໍ້ມູນ ແລະກໍກ່າວຫາປະເທດອື່ນ ໂດຍປາສະຈາກເຫດຜົນ ແລະກໍປາສະຈາກຫຼັກຖານ. ໂດຍພວກເຂົາໄດ້ກ່າວຫາເຫດການທີ່ມັນເກີດຂຶ້ນຢູ່ທີ່ຟ້າມົນ ເມືອງປາກທາ ແຂວງບໍ່ແກ້ວນັ້ນ ເປັນການປະທະກັນລະຫວ່າງທະຫານລາວກັບກຸ່ມຕໍ່ຕ້ານລັດຖະບານ. ບາງຂ່າວກໍບອກວ່າຂັດແຍ່ງຜົນປະໂຫຍດກັນ, ມີການຫັກຫຼັງກັນລະຫວ່າງທະຫານລາວກັບຫວາແດງ ໃນກໍລະນີທີ່ມີການຄ້າຂາຍສິ່ງຂອງຜິດກົດໝາຍ. ຫຼັງຈາກນັ້ນ ຫວາແດງກໍກັບມາແກ້ແຄ້ນທະຫານລາວປະມານນັ້ນ. ບາງສຳນັກຂ່າວກໍບອກວ່າ ພວກຫວາແດງ ຊຶ່ງເປັນຊົນເຜົ່າໜຶ່ງທີ່ຢູ່ໃນປະເທດພະມ້ານັ້ນ ສົ່ງທະຫານເຂົ້າມາຢູ່ໃນປະເທດລາວນີ້ປະມານ 5,000 ຄົນ ກຽມຍຶດເອົາແຂວງບໍ່ແກ້ວ ປະມານນັ້ນ. ແລະກໍມີຫຼາຍຊ່ອງໄດ້ກ່າວໄປເຖິງວ່າ ພວກມົ້ງຢາກແຍກປະເທດ ຫຼືວ່າຢາກແຍກດິນແດນແຂວງແຂວງໜຶ່ງຂອງປະເທດລາວອອກໄປເປັນປະເທດຂອງພວກເຂົາເຈົ້າ. ຍິ່ງໄປກວ່ານັ້ນ ພວກເຂົາເຈົ້າກໍຍັງໄດ້ໃສ່ຢາປະເທດລາວວ່າ ສະຖານະການຢູ່ໃນປະເທດລາວນັ້ນ ໂດຍສະເພາະຢູ່ໃນແຂວງບໍ່ແກ້ວນັ້ນ ບໍ່ມີຄວາມສະຫງົບສຸກ ແລະລັດຖະບານລາວ ຫຼືວ່າກອງທັບຂອງລາວນີ້ ບໍ່ສາມາດຄວບຄຸມສະຖານະການໄດ້ແລ້ວ ປະມານນັ້ນ ທ່ານຜູ້ຊົມ. ທັງໆທີ່ລັດຖະບານລາວ ແລະກອງທັບລາວນີ້ກໍໄດ້ປະກາດອອກມາຢ່າງຊັດເຈນແລ້ວວ່າ ສະຖານະການນັ້ນໄດ້ກັບຄືນເຂົ້າສູ່ສະພາບປົກກະຕິເປັນທີ່ຮຽບຮ້ອຍແລ້ວ ທ່ານຜູ້ຊົມ. ຄຳຖາມກໍມີຢູ່ວ່າ ຖ້າວ່າທະຫານລາວສູ້ຮົບກັບຫວາແດງ ແລ້ວທະຫານຫວາແດງນັ້ນມັນມາແຕ່ໃສ? ມັນມາດ້ວຍວິທີໃດ? ມັນຜ່ານເຂົ້າມາທາງໃດ? ແມ່ນໃຜເປັນຜູ້ເອົາມັນມາ? ອາວຸດຍຸດໂທປະກອນທີ່ມັນນຳມາຕໍ່ສູ້ກັບທະຫານລາວນັ້ນ ມັນໄດ້ມາແຕ່ໃສ? ໃຜເປັນຜູ້ສະໜອງໃຫ້ມັນ? ອັນນີ້ຄືຄຳຖາມທີ່ມັນເກີດຂຶ້ນຢູ່ໃນຫົວຂອງແອດມິນເນາະ. ອັນນີ້ສຳນັກຂ່າວພວກນີ້ມັນໜ້າຈະຕອບໄດ້ ເພາະວ່າສຳນັກຂ່າວພວກນີ້ນັ້ນມັນຮູ້ດີອີ່ຫຼີ. ດຽວກ່ອນນະຄັບ ຫວາແດງເຂົາກໍມີກອງກຳລັງຂອງເຂົາເນາະ ເຂົາຈະອາວຸດມາຈາກໄໜ ເຂົາກໍມີກອງກຳລັງຂອງເຂົາອະ. ດຽວຈະຫາວ່າໄທໄປສະໜັບສະໜູນໄມ່ໄດ້ນະ. ດຽວລໍຟັງຕໍ່ຄັບຜົມ. ທ່ານຜູ້ຊົມ, ເພາະສະນັ້ນ ຂ້າພະເຈົ້າຄິດວ່າມັນໜ້າຈະໃຫ້ຄຳຕອບນີ້ໄດ້. ເປັນຫຍັງຂ້າພະເຈົ້າຈຶ່ງວ່າແນວນັ້ນ? ຈຸດເກີດເຫດນີ້ມັນໄກຈາກປະເທດພະມ້າພໍສົມຄວນ, ໝາຍຄວາມວ່າໄກຫຼາຍຮ້ອຍກິໂລແມັດ. ເພາະສະນັ້ນ ຖ້າມັນຈະຜ່ານມາໄດ້ ມັນກໍຕ້ອງຜ່ານມາຈາກປະເທດໄທ, ໂດຍສະເພາະມັນຕ້ອງຜ່ານມາຈາກຈັງຫວັດຊຽງໃໝ່, ຊຽງລາຍ, ແມ່ຮ່ອງສອນ, ມັນຈຶ່ງຈະສາມາດເຂົ້າມາຮອດປະເທດລາວໄດ້. ອັນນີ້ມັນກໍຕ້ອງໄດ້ເບິ່ງກັນໄປຕາມນັ້ນ, ເບິ່ງໄປ ຊຽງໃໝ່, ຊຽງລາຍ, ແມ່ຮ່ອງສອນ ມັນເຂົ້າໄປບໍ່ໄດ້ປະເທດໄທ, ມັນກໍຍ່າງລັດເລາະຊາຍແດນໄທພະມ້າ ໄທພະມ້າລາວ ມັນກໍຂ້າມໄປໄດ້ ແຕ່ມັນກໍໄກ ກໍຂ້າມໄປໄດ້. ຖ້າເຈົ້າມີໄສ້ສຶກ ຫຼືວ່າທະຫານລາວເນາະ ທີ່ເປັນໄສ້ສຶກໃຫ້ກັບຫວາແດງ ເຂົາກໍຂ້າມ ແຄ່ຂ້າມແມ່ນ້ຳໂຂງໄປແຄ່ນັ້ນ. ນະຮະ ແລ້ວກໍຍິງ ສູ້ລົບກັບຊົນເຜົ່າທີ່ຄ້າຢາເສບຕິດ ไม่ใช่เหรอ นะ ฟังต่อครับผม ຄ້າຢາເສບຕິດກໍມີກຸ່ມວ້າແດງ ไม่ใช่เหรอ ก็เป็นกลุ่มยาเสพติດระดับต้นๆ ของโลก ไม่ใช่เหรอครับ ໄປຕາມຄວາມເປັນຈິງ ຢູ່ໆ ແລ້ວມັນມາໂຜ່ຢູ່ປະເທດລາວ ມັນໂຜ່ໄດ້ແນວໃດ? ອາວຸດຍຸດໂທປະກອນຄົບມື ນີ້ເຮົາກໍຕ້ອງໄດ້ເບິ່ງໂຕນີ້. ອີກດ້ານໜຶ່ງ ຖ້າແມ່ນເຜົ່າລາວສູງ ຫຼືວ່າຄົນເຜົ່າມົ້ງທີ່ຕໍ່ຕ້ານລັດຖະບານລາວນັ້ນ ຄຳຖາມກໍມີຢູ່ແມ່ນວ່າ ພວກເຂົາເຈົ້າເຂົ້າມາປະເທດລາວໄດ້ແນວໃດ? ແມ່ນໃຜເປັນຜູ້ລ້ຽງດູຄູເສື້ອພວກເຂົາເຈົ້າ? ອາວຸດຍຸດໂທປະກອນຕ່າງໆ ທີ່ພວກເຂົາເຈົ້ານຳມາຕໍ່ສູ້ກັບກອງທັບປະຊາຊົນລາວນັ້ນ ເຂົານຳມາຈາກບ່ອນໃດ? ເປັນຫຍັງສຳນັກຂ່າວພວກນີ້ຄືຮູ້ຂໍ້ມູນຂ່າວສານກ່ຽວກັບຄົນກຸ່ມນີ້ດີແທ້? ຫຼືວ່າສຳນັກຂ່າວພວກນີ້ເປັນຄົນກຸ່ມດຽວກັນກັບພວກທີ່ໂຈມຕີຄ້າຍທະຫານລາວ, ພຽງແຕ່ວ່າແບ່ງກັນເຮັດໜ້າທີ່ກໍເທົ່ານັ້ນເອງ. ຜູ້ໜຶ່ງ ໄປກັນໃຫຍ່ແລ້ວ. ອ່ະ ດຽວຟັງໄປເລື້ອຍໆ ຄັບ. ເຮັດໜ້າທີ່ໃນການໂຈມຕີ, ຜູ້ໜຶ່ງເຮັດໜ້າທີ່ໃນການເຜີຍແຜ່ຂໍ້ມູນຂ່າວສານ ຫຼືປະມານນັ້ນບໍ ທ່ານຜູ້ຊົມ? ນອກຈາກນັ້ນແລ້ວ, ສຳນັກຂ່າວ, ນັກວິຊາການ, ຢູທູບເບີໄທຈຳນວນໜຶ່ງ ກໍຍັງພະຍາຍາມລາກເອົາປະເທດລາວນີ້ເຂົ້າໄປກ່ຽວຂ້ອງຢູ່ໃນຄວາມຂັດແຍ່ງກັບປະເທດເພື່ອນບ້ານນີ້ໃຫ້ໄດ້. ທັງອວດໂອ່ງທະນົງໂຕວ່າກອງທັບຂອງເພິ່ນນັ້ນສາມາດເອົາຊະນະກອງທັບລາວໄດ້ແບບສະບາຍໆ. ແຕ່ໃນຄວາມເປັນຈິງແລ້ວ, ແມ້ແຕ່ກອງກຳລັງວ້າແດງ ເຊິ່ງເປັນກອງກຳລັງຂອງຊົນກຸ່ມນ້ອຍຢູ່ໃນປະເທດພະມ້ານັ້ນ, ຄົນກຸ່ມນີ້ໄດ້ເຂົ້າມາຕັ້ງ ຫຼືວ່າຍຶດເອົາປະເທດໄທເປັນຖານທີ່ຕັ້ງເປັນເວລາ 10 ກວ່າປີແລ້ວ, ທ່ານຜູ້ຊົມ. ແລະກໍກອງທັບໄທນັ້ນບໍ່ມີຄວາມສາມາດທີ່ຈະກົດດັນໃຫ້ພວກເຂົາເຈົ້າອອກໄປນອກດິນແດນຂອງຕົນເອງໄດ້. ກອງທັບໄທໄມ່ມີຄວາມສາມາດນະ ທ່ານຜູ້ຊົມຟັງດູ. ນີ້ຄັບ ກໍຄືຄົນໄທ ທະຫານໄທນະ ເຂົາບໍ່ຢາກໄປເຮັດຊົນກຸ່ມນ້ອຍ ເພາະວ່າມັນກໍຄາບກ່ຽວກັບຊາຍແດນກັນເນາະ. ຖ້າໄປທຳຢ່າງນັ້ນ ຄືທົ່ວໂລກເຂົາປະນາມ ອາວຸດ ອຸປະກອນອະໄລທຸກຢ່າງນີ້ ຄືໄທເຂົາໄປໄກແລ້ວ ແລ້ວເຂົາຈະຫາວ່າໄປລັງແກຊົນກຸ່ມນ້ອຍອີກເນາະ. ຄົນຊາວໂລກນະ ເຂົາຈະມອງວ່າແບບນີ້ນະເນາະ. ຄົນໄທເຂົາເຖິງບໍ່ຢາກຊິໄປຈັດການ ນະ ຈຸດນັ້ນເລີຍທີດຽວນະຄັບ. ດຽວຟັງອີກ. ນັບປະສາຫຍັງກັບກອງທັບປະຊາຊົນລາວ, ຖ້າທຽບກັບວ້າແດງແລ້ວ, ບໍ່ວ່າຈະເປັນດ້ານແສນຍານຸພາບ, ອາວຸດຍຸດໂທປະກອນ ແລະກໍກຳລັງພົນນະມີເໜືອກວ່າວ້າແດງຢູ່ແລ້ວ. ແລ້ວສຳນັກຂ່າວໄທບາງສຳນັກຍັງມາບອກວ່າສາມາດເອົາຊະນະກອງທັບປະຊາຊົນລາວໄດ້ແບບງ່າຍດາຍ. ອັນນີ້ຂ້າພະເຈົ້າຟັງແລ້ວກໍບໍ່ຈັກແນວຊິວ່າເນາະທ່ານຜູ້ຊົມ, ອັນນີ້ກໍປ່ອຍໃຫ້ເຂົາເຈົ້າຄິດໄປ. ດ້ານໜຶ່ງ ສຳນັກຂ່າວພວກນີ້ ຕາມທີ່ຂ້າພະເຈົ້າສັງເກດ ແມ່ນພະຍາຍາມສອດເລື່ອງຂອງຄົນອື່ນ ຫຼືວ່າເລື່ອງເພື່ອນບ້ານ ຖືວ່າເປັນອາຊີບຂອງພວກເຂົາເຈົ້າ ແລະກໍເປັນເລື່ອງທີ່ພວກເຂົາເຈົ້າຖະໜັດທີ່ສຸດ, ຄວາມຂາດສອກອອກຂາວາ, ຫາແຕ່ເລື່ອງໃສ່ຮ້າຍປ້າຍສີປະເທດອື່ນໃຫ້ເສຍໆຫາຍໆ, ທັງໆທີ່ເລື່ອງບ້ານຂອງໂຕເອງນະ ກໍບໍ່ມີປັນຍາທີ່ຈະແກ້ໄຂຢູ່ແລ້ວ. ໂດຍສະເພາະແມ່ນບັນຫາຊາຍແດນໃຕ້ຂອງໄທນັ້ນ, ສົງຂາ, ນະຣາທິວາດ ແລະກໍປັດຕານີນີ້ ເຫັນວ່າມີການບຸກໂຈມຕີ, ການວາງລະເບີດ, ຂ້າທະຫານຕາຍລາຍວັນ. ແຕ່ສຳນັກຂ່າວພວກນີ້ກັບບໍ່ຮູ້ວ່າຄົນກຸ່ມນີ້ມັນມາແຕ່ໃສ, ເປັນກຸ່ມໂຈນ ຫຼືວ່າກຸ່ມເສຍຜົນປະໂຫຍດ ຫຼືວ່າກຸ່ມຕໍ່ຕ້ານລັດຖະບານ ຫຼືວ່າກຸ່ມຕ້ອງການແບ່ງແຍກດິນແດນກັນແທ້. ແລະເຫດການຢູ່ທາງພາກໃຕ້ ເຫດການທີ່ພາກໃຕ້ເປັນມານານແລ້ວ ແຕ່ວ່າເຂົາຮູ້ແລ້ວວ່າເປັນກຸ່ມຢາກແບ່ງແຍກດິນແດນ ເຂົ້າໃຈບໍ່ພໍ່ໃຫຍ່ເອີຍ? ໄທນັ້ນກໍເກີດຂຶ້ນມາໄດ້ຫຼາຍທົດສະວັດແລ້ວທ່ານຜູ້ຊົມ. ແຕ່ແປກທ່ານຜູ້ຊົມ, ສຳນັກຂ່າວ, ນັກວິຊາການໄທ ແລະກໍຢູທູບເບີພວກນີ້ກັບໂງ່ຂຶ້ນມາແບບກະທັນຫັນປະມານນັ້ນແຫຼະທ່ານຜູ້ຊົມ. ພວກນີ້ຖ້າເປັນເລື່ອງປະເທດຂອງຕົນເອງ ເຂົາຈະບໍ່ຮູ້ເລື່ອງຫຍັງທັງສິ້ນ, ແຕ່ຖ້າເປັນເລື່ອງຂອງປະເທດເພື່ອນບ້ານ, ຄົນກຸ່ມນີ້ກັບເສືອກ ແລະ ຮູ້ດີທຸກເລື່ອງ, ຫຼືຄ້າຍໆກັບວ່າເຂົາເປັນຜູ້ວາງແຜນເພື່ອໃຫ້ເກີດຄວາມວຸ່ນວາຍພາຍໃນປະເທດເພື່ອນບ້ານປະມານນັ້ນແຫຼະທ່ານຜູ້ຊົມ. ແລະຂ້າພະເຈົ້າເອງກໍບໍ່ຮູ້ວ່າເຂົາໄປຮຽນວິຊາເສືອກເລື່ອງຂອງຊາວບ້ານຈົນຊຳນິຊຳນານແບບນີ້ນັ້ນ ມາແຕ່ສຳນັກໃດກັນແທ້ ຫຼືວ່າບັນພະບຸລຸດເຂົາເຈົ້າສັ່ງສອນມາ. ອັນນີ້ຂ້າພະເຈົ້າກໍວ່າໄປຖາມເຂົາເຈົ້າເອງ ເຂົາໜ້າຈະຕອບໄດ້. ຄົນກຸ່ມນີ້ບໍ່ໄດ້ເຮັດໜ້າທີ່ໃນການສົ່ງເສີມການຮ່ວມມືລະຫວ່າງປະເທດແມ້ແຕ່ໜ້ອຍດຽວ, ມີແຕ່ຈ້ອງຈະທຳລາຍ. ຄົນກຸ່ມນີ້ບໍ່ໄດ້ເຄົາລົບລັດຖະບານ ແລະກໍບໍ່ໄດ້ເຄົາລົບສະຖາບັນກະສັດຂອງພວກເຂົາເຈົ້າແມ້ແຕ່ໜ້ອຍດຽວ, ທັງໆທີ່ລັດຖະບານ ແລະກໍສະຖາບັນກະສັດຂອງພວກເຂົາເຈົ້ານັ້ນ ພະຍາຍາມຮັດແໜ້ນສາຍພົວພັນກັບປະເທດຕ່າງໆ, ໂດຍສະເພາະແມ່ນກັບປະເທດເພື່ອນບ້ານນີ້ມາໂດຍຕະຫຼອດ. ແຕ່ພວກນີ້ກັບພະຍາຍາມທຳລາຍ. ພວກເຂົາບໍ່ເຄີຍຄິດເຖິງຜົນກະທົບດ້ານລົບທີ່ອາດຈະເກີດຂຶ້ນ. ຖ້າ ດຽວໆ พูดแบบนี้เหมือนไม่ดีเอาซะเลย คนไทยทั่วประเทศเขานับถือสถาบันพระมหากษัตริย์นะ ເນາະ. ເຈົ້າບໍ່ຮູ້ຫຍັງ ເຈົ້າກໍມາເວົ້າຈັ່ງຊີ້ ມັນກໍບໍ່ສົມຄວນຊິເວົ້ານະ. ຄົນໄທເຂົາຮັກພະມະຫາກະສັດທຸກຄົນນະ. ເອົາ ປ່ອຍໃຫ້ເຂົາເວົ້າໄປ ແລ້ວເຮົາລອງມາຟັງອີກທີໜຶ່ງ. ຖ້າເກີດຂໍ້ພິພາດລະຫວ່າງສອງປະເທດ ຫຼືເກີດຂໍ້ພິພາດກັບປະເທດເພື່ອນບ້ານ, ຖ້າເກີດມີການປິດດ່ານ ຫຼືວ່າຢຸດຮ່ວມມືກັນ, ສະຫຼຸບລວມແລ້ວ ການທີ່ປະເທດໄທບໍ່ຖືກກັບປະເທດເພື່ອນບ້ານນັ້ນ ບໍ່ແມ່ນຍ້ອນລັດຖະບານໄທ ຫຼືວ່າຍ້ອນນະໂຍບາຍຂອງໄທ, ແຕ່ມັນເກີດຈາກກຸ່ມຄົນສ່ວນໜ້ອຍພະຍາຍາມບິດເບືອນຂໍ້ມູນຂ່າວສານ, ປຸກປັ່ນສັງຄົມ, ປຸກປັ່ນໃຫ້ປະເທດເພື່ອນບ້ານມີການຜິດຖຽງກັນ, ຕ້ອງການໃຫ້ລັດຖະບານໄທເຮັດສົງຄາມກັບປະເທດເພື່ອນບ້ານ, ເພາະຄົນກຸ່ມນີ້ຄິດວ່າ ຖ້າເກີດສົງຄາມກັບປະເທດເພື່ອນບ້ານ, ກອງທັບຂອງປະເທດເຂົາຈະສາມາດເອົາຊະນະກັບກອງທັບປະເທດເພື່ອນບ້ານໄດ້ແບບງ່າຍດາຍນັ້ນເອງ. ແຕ່ເຂົາລືມໄປວ່າ ທະຫານໄທໃນເມື່ອກ່ອນນັ້ນ ເອົາຊີວິດມາຕາຍຢູ່ໃນປະເທດລາວນີ້ ເປັນຈຳນວນມະຫາສານໃນສະໄໝສົງຄາມລັບຢູ່ໃນປະເທດລາວນັ້ນ. ບາງທີພວກເຂົາອາດຈະຢາກຊິມລົດຊາດໃນບັນຍາກາດແບບນັ້ນກໍເປັນໄປໄດ້ ທ່ານຜູ້ຊົມ. ໂອ້ໂຫ ນະທ່ານຜູ້ຊົມ ສົງຄາມລັບໃນລາວ ຄົນໄທເຂົາກໍໄປຮັບຈ້າງອາເມລິກາເນາະ ເພື່ອປ້ອງກັນໄມ່ໃຫ້ຄອມມູນິດໄດ້ເປັນໃຫຍ່ເປັນໂຕ ແຕ່ວ່າປ້ອງກັນໄມ່ສຳເລັດນະ ຄົນໄທນີ້ກໍໄປເປັນທະຫານຮັບຈ້າງເນາະ ອີກຢ່າງໜຶ່ງເຂົາກໍໄປຊ່ວຍລົບ ຖ້າເຂົາຊະນະປະເທດ ສປປ ລາວ ຜົມຄິດວ່າໜ້າຈະມີຖະໜົນຫົນທາງດີກວ່ານີ້ນະ ຖ້າເປັນຝ່າຍເສລີເນາະ ເຮົາກໍໄມ່ພູດອະໄລມາກ ຟັງເອົາແລ້ວກັນ. ເປັນໄປໄດ້ ທ່ານຜູ້ຊົມ. ເພາະສະນັ້ນ ຂ້າພະເຈົ້າຈຶ່ງຢາກຝາກເຕືອນປະຊາຊົນຊາວລາວ, ຊາວໄທ ແລະ ປະຊາຊົນໃນປະເທດເພື່ອນບ້ານອື່ນໆ ທີ່ບໍລິໂພກຂໍ້ມູນຂ່າວສານທີ່ກຸ່ມສຳນັກຂ່າວພວກນີ້ ຫຼືວ່າກຸ່ມຄົນພວກນີ້ພະຍາຍາມເຜີຍແຜ່ຂໍ້ມູນຂ່າວສານໄປນັ້ນ, ພະຍາຍາມບໍລິໂພກຂໍ້ມູນຂ່າວສານຢ່າງມີສະຕິ, ເພາະຖ້າເຮົາບໍ່ຮູ້ຈັກຈຳແນກອັນໃດຈິງອັນໃດບໍ່ຈິງນັ້ນ, ເຮົາກໍຈະເກີດການຜິດຖຽງກັນ, ແລ້ວຜົນສຸດທ້າຍແລ້ວກໍຈະບໍ່ມີຜູ້ໃດ ຫຼືວ່າຝ່າຍໃດໄດ້ຜົນປະໂຫຍດຈາກຂໍ້ຂັດແຍ່ງ ຫຼືວ່າຈາກການຜິດຖຽງກັນນັ້ນ. ອັນນີ້ຝາກໄວ້ໃຫ້ຄິດ ທ່ານຜູ້ຊົມ. ສະບາຍດີ. ສື່ລາວຄົນໜຶ່ງນະຮະ ທີ່ຍັງໄມ່ຍອມແພ້ງ່າຍໆນະ ຍັງມາໂຈມຕີອີກ ໂຈມຕີສື່ໄທນະຮະ ບາງຄັ້ງຄວາມແຕກແຍກກໍເກີດຈາກແບບນີ້ແຫຼະຄັບ ທີ່ໄມ່ຍອມຮັບຄວາມຈິງເນາະ ຍັງໄງກໍນານແລ້ວຄັບທ່ານຜູ້ຊົມ ຖ້າມີຂໍ້ຄິດດີໆອະໄລກໍຄອມເມັນມາພູດຄຸຍກັນໄດ້ນະຄັບຜົມ ສຳລັບຄລິບນີ້ເອົາມາໃຫ້ຟັງແຄ່ນີ້ກ່ອນຄັບ ສະຫວັດດີຄັບ.